ܓܣܢ، ܝܘܣܦ، ܬܐܘܡܐ، ܡܠܘܐܐ ܕܐܩܢܘܡܝܐ، ܣܕܪܐ ܬܪܥܣܪܝܐ، ܕܪܫܐ ܕ18، الدرس 18. ܝܠܘܦܢ ܐܕܝܘܡ ܡܛܐ ܠܢ ܦܣܘܩܐ ܫܬܝܬܝܐ ܕܝܠܗ ܡܛܟܣܝܬ̈ܐ ܐܩܢܘܡܝ̈ܐ ܐܘܚܕܢܝ̈ܐ، ܕܝܠܗ ܐܚܪ ܦܣܘܩܐ ܓܘ ܟܬܒܢ ܕܝܘܠܦܢ ܐܩܢܘܡܝܐ ܣܕܪܐ ܬܪܥܣܪܝܐ. الفصل السادس، المنظمات الاقتصادية الدولية، International Economic Organization. ܐܘܠ ܫܝ ܡܥܪܦܚ ܡܛܟܣܝܬ̈ܐ ܐܩܢܘܡܝ̈ܐ، ܡܛܟܣܬܐ ܐܩܢܘܡܝܬܐ ܡܐ ܝܠܗ تعريف ܕܝܗ. المنظمة الاقتصادية ܝܠܗ ܟܘܬܠܬܐ ܐܩܢܘܡܝܬܐ ܣܓܝ ܓܒܢܐ ܘܐܬܪܐ ܕܦܘܠܚܢܐ ܡܫܘܬܦܝ ܩܝܡܐ ܥܠ ܐܣܐ ܕܥܘܕܪܢܐ ܐܩܢܘܡܝܐ. ܝܠܗ ܚܕ كتلة اقتصادية ܕܐܡܪܚ، ܟܠܗ جوانب ܕܝܗ وإطار ܕܝܗ وعمل ܕܝܗ ܡܫܬܪܟܝ ܓܘ ܩܝܡܬܐ ܕܐܣܐ ܕܥܘܕܪܢܐ ܐܩܢܘܡܝܐ ܕܐܡܪܚ للتعاون الاقتصادي الدولي. ܠܫܪܝܬܐ ܕܩܛܪ̈ܐ ܐܩܢܘܡܝ̈ܐ ܐܣܝ̈ܐ ܠܫܪܪܬܐ ܕܥܘܕܪܢܐ ܘܫܘܡܗ̈ܐ ܐܩܢܘܡܝ̈ܐ ܡܫܘܬܦܝ ܠܓܒܢܐ ܕܟܘܬܠܬܐ. يعني حل المشاكل ܕܝܠܗ بين الدول، بين المنظمات، ܘܕܡܛܚ ܠܝܘܬܪܢܐ مشترك، ܟܠܗ مشتركين ܓܘ ܐܝܐ ܡܛܟܣܬܐ. ܐܢܐ ܬܪܝܢ ܘܚܕ ܘܬܪܝ ܒܕܪܚ ܫܘܐܠܐ ܠܗ ܝܠܘܦ̈ܐ ܡܐ ܝܠܗ ܐܕܫ̈ܐ ܕܡܛܟܣܝܬ̈ܐ ܐܩܢܘܡܝ̈ܐ. ܐܝܬܠܢ ܬܪܝ ܐܕܫ̈ܐ، ܡܛܟܣܝܬ̈ܐ ܐܩܢܘܡܝ̈ܐ ܐܘܚܕܢܝ̈ܐ ܘܡܛܟܣܝܬ̈ܐ ܐܩܢܘܡܝ̈ܐ ܐܩܠܝܡܝ̈ܐ، يعني دولية وإقليمية. ܐܢܐ ܐܕܫ̈ܐ ܕܡܛܟܣܝܬ̈ܐ ܐܩܢܘܡܝ̈ܐ. ܬܐܬܚ ܟܠ ܚܕ ܡܢܝܗܝ بالتفصيل. ܘܦܥܘܐ ܐܠܗ ܕܝܗ ܘܐܕܫ̈ܐ ܐܠܗ ܕܝܗ، ܛܘܦܣܐ ܐܠܗ ܕܝܗ. ܐܝ ܩܕܡܝܬܐ ܝܠܘܦ̈ܐ ܐܝܬܠܢ ܡܛܟܣܝܬ̈ܐ ܐܩܢܘܡܝ̈ܐ ܐܘܚܕܢܝ̈ܐ، الدولية، الاقتصادية الدولية. ܝܠܗ ܟܘܬܠܝܬ̈ܐ ܐܩܢܘܡܝ̈ܐ ܕܚܒܫܝ ܓܘ ܗܕܡܝܘܬܐ ܡܢܝܢܐ ܡܢ ܐܘܚܕܢ̈ܐ، ܐܝܒܗ ܪܒܐ ܡܢ دول، ܒܚܠܦܬܐ ܕܬܘܕܝܬܝܗܝ ܘܛܟܣܝܗܝ ܐܩܢܘܡܝܐ، باختلاف ديانتهم، نظامهم الاقتصادي، ܘܒܚܠܦܬܐ ܫܘܝܐ ܛܘܘܪܝܗܝ ܐܩܢܘܡܝܐ، مستوى التطور الاقتصادي. ܡܪܚܫܝ ܠܗ ܕܘܓܡܐ ܘܐܫܛܪ̈ܐ ܪܚܫܝ ܟܠܝܗܝ ܓܒܢ̈ܐ ܡܬܐܘܝܢ̈ܐ ܒܬܥܒܕܬܐ. ܐܝ ܡܓܘܓܝ ܠܗ مبادئ ܘܐܫܛܪ̈ܐ ܕܐܡܪܚ ܠܗ مستندات ܪܚܫܝ ܟܠܝܗܝ ܓܒܢ̈ܐ ܒܬܥܒܕܬܐ، بتنفيذ ܕܝܗ. ܦܠܚܝ ܠܥܘܕܪܢܐ ܡܛܠ ܫܪܪܬܐ ܕܢܝܫܐ ܘܝܘܬܪܢܐ ܡܫܘܬܦܐ. ܝܙܝ بالتعاون ܕܡܛܝ لأهداف مشتركة ܕܐܡܪܚ ܡܕܝܠܢܝܐ، ܟܠ ܡܛܟܣܬܐ ܡܢ ܐܢܐ ܡܛܟܣܝܢ̈ܐ ܒܣܡܣܡܬܐ ܕܩܛܪ̈ܐ ܡܢ ܩܛܪ̈ܐ ܐܩܢܘܡܝ̈ܐ. ܟܠ منظمة ܡܢ ܕܐܢܐ دولية ܝܚܝܠܗ ܚܕ مشكلة معينة ܓܘ ܓܓܠܐ ܦܪܝܫܐ، ܚܕ مجال محدد. ܐܣܘܪ̈ܐ ܐܩܢܘܡܝ̈ܐ ܐܘܚܕܢܝ̈ܐ، ܕܐܝܬܠܗ علاقة ܠܐܢܐ ܐܣܘܪ̈ܐ ܐܩܢܘܡܝ̈ܐ ܐܘܚܕܢܝ̈ܐ ܕܐܡܪܚ ܠܗ. ܐܟܐ ܝܠܘܦ̈ܐ ܕܐܗܐ ܒܫܩܠܚ ܛܘܦܣܐ ܥܠܝܗܝ. ܡܐ ܝܠܗ ܐܢܢܩܝܐ ܕܡܛܟܣܝܬ̈ܐ ܐܩܢܘܡܝ̈ܐ ܐܘܚܕܢܝ̈ܐ؟ ܐܡܝܪܢ ܛܘܦܣܐ ܩܕܡܝܐ ܝܠܗ ܐܘܚܕܢܝܐ، دولي. أول واحد ܐܝܬܠܢ ܨܢܕܘܩܐ ܕܟܣܦܐ ܐܘܚܕܢܝܐ، International Monetary Fund، ܨܢܕܘܩܐ ܕܟܣܦܐ ܐܘܚܕܢܝܐ. ܦܝܫܠܗ ܫܘܬܐܣܐ ܨܢܕܘܩܐ ܒܩܒܠܬܐ ܕ30 ܐܘܚܕܢܘܬ̈ܐ، ܒܕܪܚ ܠܗ فراغ. ܦܝܫܠܗ ܓܘ ܦܢܝܬܐ ܕBretton Woods. Bretton Woods ܝܠܗ ܓܘ New Hampshire ܓܘ ܐܡܪܝܟܐ. ܝܢܦܠܗ ܓܘ ولاية New Hampshire ܓܘ ܐܡܪܝܟܐ، الولايات المتحدة الأمريكية. ܐܝܟܐ ܝܠܗ ܐܝ Bretton Woods؟ ܒܐܡܪܝܟܐ. ܘܫܘܪܐ ܠܗ ܒܥܒܕܬܐ ܕܦܘܠܚܢܐ ܓܘ ܫܢܬܐ ܕ1947، ܒܕܪܚ ܠܗ فراغ، 1947. 30 ܐܘܚܕܢܘܬ̈ܐ، ܐܢܐ ܒܚܦܨܚ ܠܗ Bretton Woods ܘܫܢܬܐ ܕܝܗ. ܐܝܐ ܡܐ ܝܠܗ؟ صندوق النقد الدولي، ܨܢܕܘܩܐ ܕܟܣܦܐ ܐܘܚܕܢܝܐ. ܡܐ ܝܠܗ ܪܡܙܐ ܕܝܗ؟ IMF. ܘܡܐܝܟܐ ܕܠܢ ܡܐܝܟܐ ܝܠܗ ܐܬܝܐ؟ International Monetary Fund، صندوق النقد الدولي. ܐܝܬܠܢ ܕܐܗܐ ܟܬܒܚ ܡܐ ܝܠܗ ܢܝܫܐ ܪܫܝܐ ܡܢ ܫܬܐܣܬܐ ܕܨܢܕܘܩܐ ܕܟܣܦܐ ܐܘܚܕܢܝܐ. الأهداف الرئيسية من تأسيس صندوق النقد الدولي. ܘܚܕ ܐܝܬܠܢ ܫܪܪܬܐ ܕܫܠܝܘܬܐ ܓܘ ܛܝܡܐ ܕܙܘܙ̈ܐ ܓܘ ܫܘܩܐ ܕܨܪܦܐ ܐܘܚܕܢܝܐ. ܥܒܕܚ استقرار ܓܘ سعر النقد ܕܐܡܪܚ ܠܗ في سعر الصرف الدولي. ܥܕܪܢܬܐ ܕܐܘܚܕܢ̈ܐ ܗܕܡ̈ܐ ܒܬܪܨܬܐ ܕܒܘܠܒܠܐ ܓܘ ܡܣܥܬܐ ܕܦܪܝܥܐ. ܡܣܥܕܝ دول الأعضاء ܕܐܡܪܚ ܠܗ تعديل الاضطرابات ܐܘ ܡܬܪܨܬܐ ܕإصلاح الاضطرابات ܕܦܝܫܝ ܓܘ ميزان المدفوعات. ܘܦܝܫܠܗ ܫܩܝܠܐ ܡܢܝܢܐ ܡܢ ܦܣܘܥܝܬ̈ܐ ܡܢ ܓܒ ܨܢܕܘܩܐ ܡܛܠ ܫܪܪܬܐ ܕܢܝܫܐ. ܟܬܒܚ ܠܐܟܐ ܡܐ ܝܠܗ ܦܣܘܥܝܬ̈ܐ ܕܦܝܫܠܗ ܫܩܝܠܐ ܡܢ ܓܒ ܨܢܕܘܩܐ ܕܟܣܦܐ ܐܘܚܕܢܝܐ ܡܛܠ ܫܪܪܬܐ ܕܢܝܫܐ. ܡܐ ܝܠܗ خطوات ܕܡܚܩܩ أهداف ܕܝܗ. ܘܚܕ، ܕܚܦܬܐ ܕܛܝܡܐ ܕܨܪܦܐ ܠܙܘܙ̈ܐ ܐܘܚܕܢܝ̈ܐ ܩܕܡܝܐ ܒܡܬܫܘܐ ܠܗ ܡܢ ܕܗܒܐ ܐܘ دولار. تحديد سعر نقد الدولة ܕܐܡܪܚ الأعضاء ܕܝܠܗ ܓܘ ܕܝܗ، ܕܐܡܝܪܢ ܬܘܐ 30 دولة أعضاء ܓܘ ܕܝܗ ܕܝܠܗ 30. اعتمادا ܠܡܗܐ؟ ܛܝܡܐ ܕذهب والدولار، أو الدولار. ܝܥܢܝ ܒܩܝܣܚ ܠܗ بالذهب أو بالدولار. ܘܝܗܒܠ ܨܢܕܘܩܐ ܦܣܣܐ ܠܐܘܚܕܢ̈ܐ ܗܕܡ̈ܐ ܡܬܪܨܬܐ ܛܝܡܝ ܙܘܙ̈ܐ ܡܐ ܠܐ ܦܐܝܬ 1 ܓܘ 100. ܝܗܒܠ صندوق النقد الدولي صلاحية ܕܐܡܪܚ رخصة الأعضاء ܕܝܗ ܬܕ ܡܥܕܠܝ ܛܝܡܐ ܕܙܘܙ̈ܐ ܒܡܐ ܠܐ ܦܐܝܬ 1 ܓܘ 100، ܝܥܢܝ ارتفاع أو انخفاض. ܡܢ ܛܝܡܐ ܐܣܝܐ ܕܠܐ ܥܒܪܬܐ بدون تدخل الصندوق، ܝܗܒܠܗ مجال ܕܡܥܕܠܝ ܒܣ 1 ܓܘ 100، أكثر لازم ܒܠܓܝ صندوق. ܘܡܐ ܕܙܝܕ ܠܗ ܣܢܩ ܩܒܠܬܐ ܕصندوق. ܡܢ ܙܝܕ ܠܗ ܠ1 ܓܘ 100 ܒܕܪܚ ܠܗ فراغ، لازم ܒܠܓܝ صندوق ܐܘ ܗܘ موافق ܝܢ ܠܐ. ܦܣܩܬܐ ܕܕܘܓܡܐ ܕܚܐܪܘܬܐ ܕܣܪܦܐ ܢܘܟܪܝܐ ܓܘ ܨܢܕܘܩܐ ܐܘܚܕܢܝܐ ܗܕܡܝܐ. إقرار ܕܐܡܪܚ مبادئ حرية الصرف الأجنبي ܓܘ ܨܢܕܘܩܐ ܕܐܘܚܕܢ̈ܐ ܗܕܡ̈ܐ، في صندوق الدول الأعضاء ܓܘ ܕܐܘܐ صندوق، ܓܘ ܕܐܝ ܡܛܟܣܬܐ. ܘܥܠ ܐܘܚܕܢ̈ܐ ܕܠܐ ܩܒܠܝ ܡܬܒܬܐ ܕܩܘܕܐ ܥܠ ܐܢܝ ܥܡܠܝܬ̈ܐ، بدون ما ܕܪܝ قيود حسب أعضاء ܕܝܗ. ܠܦܘܬ ܡܗܐ، ܕܝܩܘܬܐ ܕܟܣܦܐ ܐܘܚܕܢܝܐ، مراقبة النقد الدولي، ܛܟܣܐ ܕܛܝܡܐ ܕܨܪܦܐ ܣܓܝܐܐ، نظام الصرف المتعدد، ܐܘܝܘܬܐ ܕܦܘܪܥܢܐ ܬܪܝܢܐ، التعهد بالدفع الثنائي، تعهد ܗܘܐ بالدفع الثنائي ܒܝܢ ܐܘܚܕܢܘܬ̈ܐ ܗܕܡ̈ܐ. ܢܘܩܙܐ ܬܠܝܬܝܐ ܡܢ ܦܣܘܥܝܬ̈ܐ ܕܦܝܫ ܠܗ ܫܩܝܠܐ ܡܢ ܓܒ ܨܢܕܘܩܐ ܕܟܣܦܐ ܐܘܚܕܢܝܐ، ܥܒܕܬܐ ܕܡܬܡܠܟܢܘܬܐ ܫܬܝܬܐ ܥܡ ܐܘܚܕܢ̈ܐ ܗܕܡܝ̈ܐ ܠܫܪܪܬܐ ܡܢ ܣܝܣܘܬܐ ܐܩܢܘܡܝܬܐ ܕܒܝܥܐ ܠܚܝܡܐ ܥܡ ܢܝܫܐ ܪܫܝܐ ܕܨܢܕܘܩܐ. ܥܒܕܚ تكامل سنوي ܕܐܡܪܚ ܡܢ دول الأعضاء ܕܝܠܗ ܗܕܡ̈ܐ ܓܘ ܐܗܐ ܨܢܕܘܩܐ. ܡܩܪܒܬܐ ܕܡܦܫܛܝܬ̈ܐ ܡܠܝ̈ܐ ܡܢ ܡܥܠܢܐ ܕܨܢܕܘܩܐ ܠܣܡܣܡܬܐ ܕܒܘܠܒܠܐ ܥܪܝܨܐ ܓܘ ܡܣܩܝܬ̈ܐ ܕܦܪܝܥܐ. ܒܝܗܒܚ تسهيلات، ܐܘ ܨܢܕܘܩܐ ܒܝܗܒܠ تسهيلات ܡܢ موارد، ܡܢ واردات ܕܐܝܟܐ؟ ܡܢ واردات ܕܐܘ ܨܢܕܘܩܐ. ܩܐ ܒܝܗܒܠ ܠܢ واردات؟ ܕܣܡܣܡܬܐ ܕܒܘܠܒܠܐ ܥܪܝܨܐ ܓܘ ܡܣܩܝܬ̈ܐ ܕܦܪܝܥܐ، لمعالجة الاضطرابات ܕܝܠܗ موجود ܓܘ ميزان المدفوعات. ܫܪܛܐ ܟܕ ܗܘܐ ܥܒܘܕܐ ܡܣܒܒܢܐ ܡܢ ܒܪܝܐ ܕܨܒܝܢܐ ܕܐܘܚܕܢܘܬܐ. على شرط إنه ܗܘܝ، ܐܢ اضطرابات ܐܡܪܚ ܝܠܗ أسباب، الأسباب ܕܥܒܕ ܠܗ ܝܠܗ ܡܢ ܒܪܝܐ ܕܨܒܝܢܐ ܕܐܘܚܕܢܘܬܐ، من خارج إرادة الدولة. ܡܐܟ ܕܐܡܪܚ مثلا كوارث طبيعية، حروب، ܐܢ ܬܗܘܝ خارج إرادة الدولة. ܡܩܪܒܬܐ ܕܨܢܕܘܩܐ ܠܡܬܡܠܟܢܘܬܐ ܐܡܢܝܬܐ ܠܐܘܚܕܢܘܬ̈ܐ ܗܕܡ̈ܐ. صندوق مقدم الملكية الفنية ܕܐܡܪܚ ܠܗ للدول الأعضاء. ܛܟܣܬܐ ܕܨܢܕܘܩܐ ܕܟܣܦܐ ܐܘܚܕܢܝܐ. ܐܝܬܠܢ ܨܢܕܘܩܐ ܕܟܣܦܐ ܐܘܚܕܢܝܐ ܒܫܩܠܚ ܕܐܗܐ منظمة صندوق النقد الدولي. ܩܝܡܐ ܡܛܟܣܬܐ ܕܨܢܕܘܩܐ ܥܠ ܡܐ ܕܦܐܫ ܩܪܝܐ ܒܡܢܬܐ ܐܘ ܦܣܐ، الحصة. ܛܦܣܢܝ ܡܢܬܐ ܟܡܝܘܬܐ ܕܡܥܠܢ̈ܐ ܕܦܝܫܠܗ، ܐܘ ܟܡܝܘܬܐ ܕܡܥܠܢ̈ܐ ܕܡܠܝܐ ܕܡܬܒܝ ܬܚܬ ܨܪܦܬܐ ܕܨܢܕܘܩܐ ܡܢ ܓܒ ܐܘܚܕܢ̈ܐ ܗܕܡ̈ܐ. ܐܝܬܠܢ ܝܗܘܐ، ܩܝܡܐ ܡܛܟܣܬܐ ܕܨܢܕܘܩܐ ܥܠ ܡܐ ܕܦܐܫ ܩܪܝܐ ܡܢܬܐ ܐܘ ܦܣܐ، الحصص. الحصة والنصيب ܕܐܡܪܚ ܠܗ. ܡܢܕܝ ܝܠܗ حصة ܘنصيب؟ ܡܢܬܐ ܕܟܡܝܘܬܐ ܕܡܥܠܢ̈ܐ ܡܠܝܐ ܕܡܬܒܝ ܬܚܬ ܨܪܦܬܐ ܕܨܢܕܘܩܐ. كمية من الموارد المالية ܦܝܫܝ تحت تصرف الصندوق. ܡܢ ܓܒ ܡܢܝ؟ ܡܢ ܓܒ ܐܘܚܕܢ̈ܐ ܗܕܡ̈ܐ، من قبل الدول الأعضاء. ܐܟܐ ܒܟܬܒܚ ܝܠܘܦ̈ܐ، ܡܢܝܢܐ ܕܡܢܬܐ ܕܫܘܬܦܝ ܓܘ ܐܘܚܕܢ̈ܐ ܗܕܡ̈ܐ. ܡܐ ܝܠܗ ܡܢܝܢܐ ܕܡܢܬܐ ܕܫܘܬܦܝ ܓܘ ܐܘܚܕܢ̈ܐ ܗܕܡ̈ܐ ܓܘ ܨܢܕܘܩܐ ܕܟܣܦܐ ܐܘܚܕܢܝܐ؟ ܐܘܠ ܚܕ ܐܣܬ ܩܕ ܝܗܒܠܬܐ ܕܩܠܐ ܓܘ ܦܣܩܢ̈ܐ ܕܦܝܫܝ ܫܩܝܠܐ ܡܢ ܓܒ ܨܢܕܘܩܐ. حق تصويت ܕܐܡܪܚ ܠܗ ܓܘ قرارات ܕܦܝܫܝ ܫܩܝܠܐ من قبل الصندوق. ܓܢܘܬܐ ܕܓܘܫܡܐ ܕܡܦܫܛܝܬ̈ܐ ܡܠܝܐ ܕܡܨܝܢܬܐ ܝܠܗ ܩܢܝܬܐ ܥܠܗ. طبيعة وحجم ܕܐܡܪܚ ܠܗ التسهيلات المالية ܕܦܝܫܝ، ܕܝܡܨܝ ܩܢܝ ܥܠܗ ܡܢ ܨܢܕܘܩܐ ܕܟܣܦܐ ܐܘܚܕܢܝܐ. ܬܚܒܢܐ ܡܢܬܐ ܕܟܠ ܐܘܚܕܢܐ ܒܢܝܐ ܥܠ ܪܒܐ ܚܘܫܒܢ̈ܐ. تحديد حصة كل دولة معتمدة ܠܐܢܐ خمسة نقاط. حصة كل دولة ܒܡܛ ܒܕܦܥܝ ܠܗ. أول شي ܟܘܢܫܐ ܐܘܡܬܢܝܐ ܟܠܢܝܐ، الناتج القومي الكلي، ܕܩܡ ܫܩܠܚ ܗܘܐ ܠܗ ܓܘ ܦܣܘܩܐ ܩܕܡܝܐ. ܙܘܗܪ̈ܐ ܟܣܦܝ̈ܐ ܡܢ ܙܘܙ̈ܐ ܦܩܘܕܝ̈ܐ، الاحتياطي النقدي، ܦܝܫܢܐ ܐܘ ܙܘܗܪ̈ܐ احتياطي ܩܪܚ ܠܗ. ܓܘܫܡܐ ܕܡܥܠܢܘܬܐ، حجم الموارد، ܩܘܠܒܐ ܓܘ ܟܘܢܫܐ ܕܡܦܩܢܘܬܐ، تقلبات في مجموع الصرفيات. ܦܚܡܘܬܐ ܕܡܥܠܢܘܬܐ ܠܥܠܠܐ ܐܘܡܬܢܝܐ، نسبة الواردات للدخل القومي. ܘܐܝܗܘܐ ܐܣܐ ܕܦܠܚܝ ܗܘܘ ܒܝܗ ܩܕܡ ܫܢܬܐ ܕ1971، 1971، ܩܝܡܐ ܥܠ ܐܘܚܕܢܘܬܐ ܒܝܗܒܠܬܐ ܕ25 ܓܘ 100 ܡܢ ܦܣܐ، ܕܥܒܕܚ فراغ، ܥܠ ܐܣܟܝܡܐ ܕܕܗܒܐ، على شكل ذهب. ܘܦܝܫܢܐ 75 ܓܘ 100. متبقي 75% ܒܕܪܚ ܠܗ فراغ، ܦܐܫ ܗܘܐ ܒܟܣܦܐ. ܐܟܐ ܒܕܪܚ ܠܗ فراغات، 25 ܘܫܝܬܐ ܘ75 ܓܘ 100، ܦܐܫ ܗܘܐ ܒܟܣܦܐ ܕܘܟܬܢܝܐ. يعني 25 على شكل ذهب، و75% بالنقد المحلي، ܕܐܡܪܚ بالعملة المحلية لكل دولة. ܘܐܝܡܢ ܕܠܐ ܡܠܟܐ ܐܘܚܕܢܘܬܐ ܡܢ ܕܗܒܐ ܒܡܕܝ ܗܘܐ ܡܢ ܡܢܬܐ ܡܢ ܟܘܢܫܐ ܚܘܫܒܝܐ ܒܟܡܝܘܬܐ ܕ25 ܓܘ 100، ܟܕ ܨܢܕܘܩܐ ܥܪܨ ܠܗ ܥܠ ܦܪܥܬܐ ܕ10 ܓܘ 100 ܡܢ ܨܦܝܐ ܕܚܘܫܒܢܐ ܕܕܗܒܐ ܐܘ دولار. ܐܢ ܠܐ ܡܨܐ ܕܦܥܐ 25% ܡܢ ܕܗܒܐ، ܠܝܬ ܠܗ كمية ܕܗܒܐ، ܒفارض ܐܠܗ ܕܝܗ صندوق ܕܦܥܐ ܟܡܐ؟ 10% من صافي الحساب الذهب ܐܘ دولار. 10% ܒܫܘܦܐ ܕ25%. ܐܢܐ ܒܕܪܚ ܠܗ فراغات. ܘܦܝܫܢܐ ܗܘܐ ܡܢ ܙܘܙ̈ܐ ܐܬܪ̈ܝܐ. المتبقي ܥܠ 25 ܒܕܦܥܐ ܠܗ ܒܙܘܙ̈ܐ ܐܬܪ̈ܝܐ ܐܘ النقد المحلي ܕܐܡܪܝܟܐ. ܘܦܝܫܝ ܡܘܬܒܐ ܟܡܝܘ̈ܬܐ ܕܙܘܙ̈ܐ ܕܡܢܬܐ ܐܘܚܕܢܘܬܐ ܗܕܡ̈ܐ ܓܘ صندوق ܕܟܣܦܐ ܐܘܚܕܢܝܐ. ܦܝܫܝ ܡܘܬܒܐ كميات النقد ܕܐܡܪܚ ܠܗ للدول الأعضاء في صندوق النقد الدولي، ܐܘ ܓܘ ܐܪܒܥܐ ܒܢܟ̈ܐ ܦܝܫ ܠܗܘܢ ܬܘܚܒܐ ܝܠܗܝ. ܐܢܐ ܟܐ ܦܝܫܝ ܡܘܬܒܐ ܐܡܐ ܓܘ صندوق النقد الدولي ܐܢܐ نسب ܕܐܘܚܕܢ̈ܐ ܗܕܡ̈ܐ، ܐܘ ܓܘ ܕܐܢܐ ܒܢܟ̈ܐ. ܐܚܟܝ ܡܨܚ ܕܪܚ سؤال، ܡܐ ܝܠܗ ܐܢܢܩܝܐ ܕܒܢܟ̈ܐ ܦܝܫܝ ܡܘܬܒܐ ܟܡܝܘ̈ܬܐ ܕܙܘܙ̈ܐ ܕܡܢܬܐ ܕܐܘܚܕܢܘ̈ܬܐ ܗܕܡ̈ܐ ܓܘ صندوق ܕܟܣܦܐ ܐܘܚܕܢܝܐ؟ ܒܬ ܐܡܪܢ سؤال ܐܚܟܝ ܓܗܐ ܐܚܪܬܐ، ܡܐ ܝܠܗ ܐܢܢܩܝܐ ܕܒܢܟ̈ܐ ܕܦܝܫܝ ܡܘܬܒܐ ܟܡܝܘ̈ܬܐ ܕܙܘܙ̈ܐ ܕܡܢܬܐ ܕܐܘܚܕܢܘ̈ܬܐ ܗܕܡ̈ܐ ܓܘ صندوق ܕܟܣܦܐ ܐܘܚܕܢܝܐ؟ ܐܝܬܠܢ ܒܢܟܐ ܙܘܗܪܝܐ ܦܕܪܠܝܐ ܓܘ نيويورك، البنك الاحتياطي الفدرالي في نيويورك، ܐܝܬܠܢ ܒܢܟܐ ܕܐܢܓܠܬܪܐ، بنك إنجلترا، ܘܒܢܟܐ ܕܦܪܢܣܐ، ܘܒܢܟܐ ܕܙܘܗܪܐ ܦܕܪܠܝܐ ܓܘ ܗܢܕ، الاحتياطي الفدرالي في الهند. ܐܟܐ ܒܟܬܒܚ سؤال ܓܘ ܦܬܐ ܐܚܪܬܐ ܐܟܐ ܥܠ صفحة، ܡܐ ܝܠܗ ܐܣܐ ܕصندوق ܕܟܣܦܐ ܐܘܚܕܢܝܐ ܒܬܪ ܫܢܬܐ ܕ1975؟ بعد سنة 1975 ܡܐ ܝܠܗ أسس ܕܝܗ؟ ܦܬܚ ܡܢܗܪܬܐ ܕܝܗ. ܓܘ ܫܢܬܐ ܕ1975، 1975 ܕܪܚ فراغ، ܦܝܫܠܗ ܒܘܛܠܬܐ ܫܘܬܦܬܐ ܒܕܗܒܐ ܡܢ ܡܢܬܐ ܕܐܘܚܕܢܘ̈ܬܐ. ܩܡ ܒܛܠܝ ܠܗ قاعدة الذهب، ܐܝܐ نسبة 25% ܕܐܡܪܢ ܒܣ ܕܝܗ، ܦܝܫܠܗ ܝܗܒܠܬܐ ܒܙܘܙ̈ܐ ܐܬܪ̈ܝܐ، ܦܝܫܠܗ ܡܒܘܕܠܬܐ بالنقد المحلي ܕܐܡܪܚ ܠܗ. ܘܡܣܦܝ ܐܘܚܕܢܘ̈ܬܐ ܓܒ صندوق ܐܫܛܪ̈ܐ ܐܘ 10 ܠܐ ܝܠܗ ܡܨܝܢܬܐ ܠܡܦܠܚܬܝܗܝ. ܡܬܒܝ ܓܘ خزانات، ܓܘ خزنة ܕܝܗܝ، ܓܘ خزنة ܕصندوق، ܚܕܟܡܐ حسابات، مخزونات ܠܐ ܡܨܝ ܕܡܦܠܚܝ ܠܗ. ܩܐܡ صندوق ܒܫܩܠܬܝܗܝ ܛܝܡܝܗܝ ܐܝܡܢ ܕܗܘܐ ܣܢܝܩܐ ܠܐܢܐ ܙܘܙ̈ܐ ܠܟܠ سبب ܕܗܘܐ. ܗܘ ܒܫܩܠ أسعار ܕܝܗܝ ܐܝܡܢ ܕܣܢܩ ܐܠܝܗܝ، ܠܟܠ ܥܠܬܐ ܕܗܘܝܐ. ܡܢ ܙܐ ܕܩܨܬ ܨܢܕܘܩܐ ܕܢܝܬܐ ܕܓܫܩܬܐ ܓܘ ܛܝܡܐ ܕܡܢܬܐ ܕܗܕܡ̈ܐ، إعادة النظر ܓܘ سعر حصة أو حصة الأعضاء. ܟܠ 5 ܫܢ̈ܐ ܕܪܚ ܠܗ فراغ، كل 5 سنوات ܝܥܒܕ إعادة نظر ܐܘ ܬܪܨܬܝܗܝ، تعديلها. ܐܢ ܐܝܬ ܒܘܪܪܐ ܠܐܗܐ، ܐܢ ܐܝܬ مبررات ܠܗܘ ܡܢܕܝ. ܓܘܢܐܝܬ ܡܛܐ ܠܗ ܟܘܢܫܐ ܕܡܢܬܐ ܓܘ ܡܬܪܨܬܐ ܕܡܝܢܝ ܫܘܠܡܐ ܕܬܡܢܝ ܡܢ ܕܪܐ ܕ20 ܩܘܪܒܐ ܕ90 ܡܠܝܪ ܚܕܝܘܬܐ. ܦܝܫ ܠܗ تعديلات 90 مليار وحدة. ܐܝܡܢ؟ في نهاية الثمانينات من القرن الماضي، القرن العشرين. ܙܕܩܐ ܕܓܪܫܐ ܕܝܠܢܝܐ ܕܝܗܘܐ ܦܠܚܬܝܗܝ ܠܦܘܬ ܝܨܝܦܘܬܐ ܕܐܘܚܕܢܘܬܐ، حسب أهمية ܕܐܘܚܕܢ̈ܐ، ܡܛܐ ܠܗ 90 مليار وحدة. ܕܪܚ ܠܗ فراغ. ܘܥܠ ܗܕܐ ܦܝܫ ܠܗ ܨܢܕܘܩܐ ܫܠܝܛܘܬܐ ܐܩܢܘܡܝܬܐ ܡܪܝ ܝܨܝܦܘܬܐ ܓܘܪܬܐ. ܐܝܬ ܠܗ اهتمام ܓܘܪܐ ܓܘ ܐܩܢܘܡܝܐ ܬܒܝܠܝܐ، الاقتصاد الدولي ܕܐܡܪܚ ܠܗ. ܘܗܘܐ ܗܘ ܚܝܪ ܒܥܕܢܐ ܩܐܡ ܥܠ ܬܥܒܕܬܐ ܕܚܘܪܙܐ ܬܘܪܨܐ. ܡܐ ܝܠܗ ܫܘܠܐ ܕܝܗ؟ ܕܐܡܪܚ ܠܗ برامج الإصلاح الاقتصادي. ܦܝܫܝ ܡܘܦܠܚܐ ܓܘ ܐܘܚܕܢܘܬܐ ܡܬܪܘܝܢܐ. الإصلاح الاقتصادي ܦܝܫܝ ܡܘܦܠܚܐ ܓܘ دول النامية. ܡܕܒܪܢܘܬܐ ܕܨܢܕܘܩܐ، ܝܥܢܝ هيكلة ܕܨܢܕܘܩܐ ܡܢ ܡܢܕܝ ܝܠܗ متكون، مكونات الإدارية للصندوق. ܦܐܫ ܡܕܘܒܪܐ ܨܢܕܘܩܐ ܒܐܘܪܚܐ ܕܟܢܘܫܝܐ ܡܢ ܬܘܩܢܐ ܕܬܪܨܝ ܡܢܝܗܝ. ܡܐ ܝܠܗ ܟܢܘܫܝܬܐ ܐܘ ܬܘܩܢܐ ܕܡܕܒܪܢܘܬܐ ܕܨܢܕܘܩܐ ܕܐܡܪܚ؟ ܡܢ ܡܢܕܝ متكونة إدارة الصندوق؟ ܡܐ ܝܠܗ ܚܒܝܫܬܐ ܕܡܕܒܪܢܘܬܐ ܕܨܢܕܘܩܐ؟ واحد، ܡܘܬܒܐ ܕܗܘܦܪܟܝܐ، مجلس المحافظة. ܡܘܬܒܐ ܕܡܕܒܪܢܘܬܐ ܕܨܢܕܘܩܐ. ܡܘܬܒܐ ܝܠܗ مجلس، مجلس إدارة الصندوق. ܡܕܒܪܢܐ ܓܘܢܝܐ، المدير العام. هيكلة ܕܡܕܒܪܢܘܬܐ ܕܝܗ معتمدة ܠܐܢܐ ܬܠܬܐ ܓܒܢ̈ܐ. ܡܘܬܒܐ ܕܗܘܦܪܟܝܐ، ܡܘܬܒܐ ܕܡܕܒܪܢܘܬܐ ܕܨܢܕܘܩܐ، ܡܕܒܪܢܐ ܓܘܢܝܐ. ܐܢܐ ܕܝܢ ܝܠܗ ܡܕܒܪܢܘܬܐ ܕܨܢܕܘܩܐ، ܐܝܢܝ ܕܨܢܕܘܩܐ؟ ܕܟܣܦܐ ܐܘܚܕܢܝܐ، ܡܟܡܠܚ ܠܗ ܕܨܢܕܘܩܐ، ܣܘܩ ܟܣܦܐ ܐܘܚܕܢܝܐ. ܝܠܘܦܐ ܐܘܐ ܛܘܦܣܐ ܩܕܡܝܐ ܝܗܘܐ ܡܢ ܡܗܐ ܐܡܪܢ، ܡܢ ܡܢܕܝ ܝܠܗ ܐܝܐ؟ ܡܢ ܡܛܟܣܝܬ̈ܐ ܐܩܢܘܡܝ̈ܐ ܐܘܚܕܢܝ̈ܐ. ܣܒܒ ܐܝܬܠܢ ܐܕܫܐ ܐܚܪܢܐ بعدين ܒܫܩܠܚ ܠܗ. ܛܘܦܣܐ ܬܪܝܢܐ ܒܬܪ ܡܐ ܫܩܠܢ ܨܢܕܘܩܐ ܕܟܣܦܐ ܐܘܚܕܢܝܐ ܕܝܠܗ ܒܢܟܐ ܐܘܚܕܢܝܐ، البنك الدولي. بنك الدولي، WB، World Bank، اختصار، ܟܠ ܚܕ ܐܝܬ ܒܗ اختصارات ܕܝܗ. ܚܫܝܒܐ ܝܠܗ ܒܢܟܐ ܐܘܚܕܢܝܐ ܫܘܬܐܣܐ ܬܪܝܢܐ ܕܦܠܛ ܠܗ ܡܢ ܐܘܝܘܬܐ ܕܒܪܝܬܘܢ ܘܘܕܣ. ܕܪܚ ܠܗ فراغ. ܩܝ ܫܘܬܐܣܐ ܬܪܝܢܐ؟ ܫܘܬܐܣܐ ܩܕܡܝܐ ܐܝܢܝ ܝܗܘܐ؟ ܨܢܕܘܩܐ ܕܟܣܦܐ ܐܘܚܕܢܝܐ، ܕܠܐ ܡܢܫܚ. ܡܐܝܟܐ ܦܠܛ ܠܗ؟ ܡܢ ܒܪܝܬܘܢ ܘܘܕܣ، ܝܠܗ مدينة ܓܘ الولايات المتحدة الأمريكية. ܝܥܢܝ ܫܘܬܐܣܐ ܩܕܡܝܐ ܕܚܦܨܚ ܠܗ ܝܗܘܐ ܨܢܕܘܩܐ ܕܟܣܦܐ ܐܘܚܕܢܝܐ، ܫܘܬܐܣܐ ܬܪܝܢܐ ܝܗܘܐ ܒܢܟܐ ܐܘܚܕܢܝܐ. ܢܝܫܐ ܐܣܝܐ ܡܢ ܫܬܐܣܬܐ ܕܐܗܐ ܒܢܟܐ. ܡܐ ܝܠܗ ܢܝܫܐ ܐܣܝܐ ܡܢ ܫܬܐܣܬܐ ܕܒܢܟܐ ܐܘܚܕܢܝܐ؟ واحد، ܬܢܝܬܐ ܕܒܢܝܬܐ ܕܦܢܝܬܐ ܕܦܝܫ ܠܗ ܚܪܝܒܐ ܦܠܛܐ ܕܩܪܒܐ ܬܒܝܠܝܐ ܬܪܝܢܐ، إعادة إعمار ܟܠ مناطق ܕܚܪܒ ܠܗ ܒܬܪ الحرب العالمية الثانية، ܝܥܢܝ 1945، ܒܬܪ 1945. ܫܒܘܩ ܡܢ ܡܩܪܒܬܐ ܕܐܝܙܦܝ̈ܬܐ ܠܐܘܚܕܢܘ̈ܬܐ ܡܬܪܘܝܢ̈ܐ، ܝܥܢܝ تقديم القروض للدول النامية. ܝܥܢܝ أول سبب ܝܗܘܐ نتيجة ܕܝܕܥܚ ܐܘܪܘܦܐ ܟܠܗ مدمرة بعد الحرب العالمية الثانية، ܦܬ ܝܗܒܠ ܗܝܪ̈ܝܬܐ، مساعدات، ܥܒܕܝ إعادة بناء، ܒܢܝܬܐ ܕܒܢܝܬܐ. ܘܐܝܬ ܠܗ وظيفة ثانية ܝܠܗ ܡܩܪܒܬܐ ܕܐܝܙܦܝ̈ܬܐ ܠܐܘܚܕܢܘ̈ܬܐ ܡܬܪܘܝܢ̈ܐ، ܣܒܒ ܐܘܚܕܢܘ̈ܬܐ ܡܬܪܘܝܢ̈ܐ أكثر دول ܫܩܠܝ قروض ܕܥܒܕܝ ܪܘܝܬܐ ܐܩܢܘܡܝܬܐ. ܩܐܡ ܒܢܟܐ ܐܘܚܕܢܝܐ ܒܡܩܪܒܬܐ ܕܐܝܙܦܝ̈ܬܐ ܝܪ̈ܝܟܐ ܕܡܬܚܐ، ܕܪܚ ܠܗ فراغ، قروض طويلة الأمد، ܠܫܪܪܬܐ ܕܢܝܫܐ، محقق أهداف ܕܝܗ. ܐܟܐ ܐܝܬܠܢ ܥܠܠ، ܝܬܝܪ ܐܘܚܕܢܐ ܫܩܠ ܠܗ ܝܘܬܪܢܐ ܡܢ ܐܝܙܦܝ̈ܬܐ ܕܒܢܟܐ ܐܘܚܕܢܝܐ ܝܠܗ ܐܘܚܕܢܐ ܕܝܘܪܘܦ ܡܥܪܒܝܬܐ. أكثر دول ܫܩܠ ܠܗ فائدة من قروض البنك الدولي ܝܠܗ، ܕܪܚ ܠܗ فراغ ܘܥܠܠ ܝܠܗ، ܐܘܚܕܢܐ ܕܝܘܪܘܦ ܡܥܪܒܝܬܐ، دول أوروبا الغربية. جواب ܟܕ ܦܝܫܠܗ ܬܢܝܬܐ، ܒܢܝܬܐ ܠܦܘܬ ܬܪܡܝܬܐ ܕܡܪܫܠ. ܬܪܡܝܬܐ ܕܡܪܫܠ، حسب مشروع مارشال. ܡܪܫܠ ܐܝܬܠܢ ܚܕ ملاحظة ܠܐܟܐ ܐܠܬܚ ܝܠܘܦܐ ܕܚܙܚ ܠܗ، ܓܘܪܓ ܡܪܫܠ، ܕܝܠܗ ܓܘܪܓ، ܐܝ ܝܠܗ ܡܥܝܪܢܘܬܐ، ملاحظة، ܓܘܪܓ ܡܪܫܠ، ܬܕ ܡܢܬܒܚ ܐܠܗ ܕܝܗ، ܡܢܝ ܝܠܗ ܐܘܐ؟ وزير ܕܒܪܝܘܬܐ ܕܐܘܚܕܢ̈ܐ ܕܡܚܝܕ̈ܐ، وزير خارجية الولايات المتحدة. ܒܬܪ ܩܪܒܐ ܬܒܝܠܝܐ ܬܪܝ، ܝܥܢܝ ܒܬܪ سنة 1945، ܡܢܝ ܗܘܐ وزير الخارجية الأمريكي؟ ܓܘܪܓ ܡܪܫܠ. ܕܝܗܘܐ ܚܫܝܒܐ ܝܗܒܠܬܐ ܕܐܝܙܦܝ̈ܬܐ ܘܗܝܪ̈ܝܬܐ ܡܠܝ̈ܐ ܠܐܘܚܕܢ̈ܐ ܕܝܘܪܘܦ ܡܥܪܒܝܬܐ ܠܬܢܝܬܐ ܕܒܢܝܬܐ ܡܐ ܕܦܝܫܠܗ ܬܠܝܚ ܠܗ ܩܪܒܐ. ܐܢ ܩܪܒܐ ܬܒܝܠܝܐ ܬܪܝܢܐ. ܘܩܐ ܝܠܗ ܡܪܟܘܙܐ ܐܘܚܕܢ̈ܐ ܕܝܘܪܘܦ ܡܥܪܒܝܬܐ؟ ܣܒܒ ܗܘ ܡܕܘܡܪܐ ܟܠܗ، ܝܕܥܚ أكثر، ܝܥܢܝ، دول المحور وحلفائه ܦܝܫܬܐ ܫܪܟ بالحرب العالمية الثانية، ܘܐܠܡܢܝܐ ܘܚܝܠܘ̈ܬܐ ܕܝܗ، ܟܠܗ ܗܘܐ ܡܚܝ أكثر شي ܓܘ ܕܐܢܝ ܐܘܚܕܢܘ̈ܬܐ ܕܝܘܪܘܦ ܡܥܪܒܝܬܐ. ܟܕ ܦܝܫܠܗ ܬܢܝܬܐ ܕܒܢܝܬܐ ܠܦܘܬ ܬܪܡܝܬܐ ܕܡܪܫܠ. ܡܢ ܩܐ ܝܠܗ ܫܡܐ ܕܝܗ معاهدة مارشال؟ لأنه، أو اتفاقية مارشال، ܣܒܒ، أو مشروع مارشال، ܣܒܒ ܐܘܐ ܒܥܕܢܐ ܕܝܗܘܐ وزير ܕخارجيܘܬܐ ܕܐܡܪܝܟܐ، وزير الخارجية الأمريكية. ܦܐܫ ܡܘܩܪܒܐ ܐܝܙܦܝ̈ܬܐ ܕܒܢܟܐ ܐܘܚܕܢܝܐ ܥܕܐܝܬ ܠܐܘܚܕܢ̈ܐ ܗܕܡ̈ܐ، للدول الأعضاء، ܘܡܨܝܢܬܐ ܝܠܗ ܕܦܝܫܝ ܡܘܩܪܒܐ ܠܫܘܬܦܘܝ̈ܬܐ ܘܫܘܬܐܣ̈ܐ ܕܝܠܢܝ̈ܐ، ܝܡܨܚ ܡܩܪܒܚ ܠܗ المؤسسات خاصة، ܘܒܥܪܒܘܬܐ ܡܢ ܫܘܠܛܢܘ̈ܬܐ ܕܐܘܚܕܢܘ̈ܬܐ ܕܬܒܥܝ ܠܗ ܐܢܝ ܫܘܬܦܘܝ̈ܬܐ ܘܫܘܬܐܣ̈ܐ، بضمان دول ܕܬܒܥܝ ܠܗ ܐܢܝ مؤسسات. ܫܘܪܐ ܠܗ ܒܢܟܐ ܪܘܫܡܐܝܬ ܥܒܕܬܐ ܕܦܘܠܚܢܐ ܫܢܬܐ ܕ1946. ܐܝܢܝ ܒܢܟܐ ܐܘܚܕܢܝܐ؟ ܕܪܚ ܠܗ فراغ، 1946، ܩܝ ܒܬܪ حرب العالمية الثانية. ܐܢ ܡܢܫܚ ܠܗ ܗܘ تاريخ ܬܚܪܚ، حرب العالمية الثانية 1945 ܚܠܨ ܠܗ، ܦܒܬܪ ܕܝܗ ܒܫܢܬܐ ܡܫܪܐ ܠܗ ܫܘܠܐ ܕܝܗ. ܫܪܛܐ ܝܠܗ ܥܠ ܐܘܚܕܢ̈ܐ ܕܛܠܒܝ ܡܢ ܒܢܟܐ ܐܝܙܦܬܐ. ܡܐ ܝܠܗ ܫܪܛܐ؟ ܒܟܬܒܚ سؤال. ܡܐ ܝܠܗ ܫܪܛܐ ܝܠܗ ܥܠ ܐܘܚܕܢ̈ܐ ܕܛܠܒܝ ܡܢ ܒܢܟܐ ܐܝܙܦܬܐ؟ سؤال. أول ܫܪܛܐ ܕܗܘܐ ܗܕܡܐ ܓܘ صندوقܐ ܕܟܣܦܐ ܐܘܚܕܢܝܐ. ܠܐ ܡܨܝ ܫܩܠܝ ܝܣܦܐ، قرض، من صندوق، من البنك الدولي ܐܠܐ ܗܘܝ ܗܕܡܐ ܓܘ ܕܗܘ ܩܕܡܝܐ، صندوقܐ ܕܟܣܦܐ ܐܘܚܕܢܝܐ. ܝܥܢܝ لازم ܗܘܝ أعضاء ܓܘ صندوق النقد الدولي ܬܕ ܛܠܒܝ ܡܢ ܒܢܟܐ ܐܝܙܦܬܐ، ܫܩܠܝ ܡܢ ܒܢܟܐ ܐܘܚܕܢܝܐ ܐܝܙܦܬܐ. ܫܪܛܐ ܬܪܝܢܐ، ܫܒܘܩ ܡܢ ܗܕܡܝܬܐ ܓܘ ܒܢܟܐ، ܐܝ ܐܡܝܪܢ شرط الأول ܝܠܗ. ܫܪܛܐ ܬܪܝܢܐ، ܐܢ ܓܪܝܫ ܠܗܘܢ ܐܘܚܕܢ̈ܐ ܡܢ صندوقܐ ܒܬ ܛܠܩܝ ܗܕܡܝܘܬܐ ܓܘ ܒܢܟܐ ܐܘܚܕܢܝܐ. ܐܢ ܥܒܕ ܠܗ انسحاب ܡܢ صندوقܐ ܕܟܣܦܐ ܐܘܚܕܢܝܐ، أوتوماتيكيا ܒܛܠܩܐ ܒܐܙܠܐ ܗܕܡܐ، ܝܥܢܝ ܦܠܛܐ عضوية ܕܝܗ ܡܢ بنك الدولي. ܝܥܢܝ ܚܕ ܠܐ ܐܣܝܪܐ ܒܗܘ ܐܚܪܢܐ. شرط الأول لازم ܗܘܝ ܗܕܡܐ ܓܘ صندوقܐ ܕܟܣܦܐ ܐܘܚܕܢܝܐ ܬܕ ܗܘܝ ܗܕܡܐ ܓܘ ܒܢܟܐ ܐܘܚܕܢܝܐ. وشرط الثاني، ܐܢ ܓܪܝܫ ܠܗ ܗܕܡܝܘܬܐ ܡܢ صندوقܐ ܕܟܣܦܐ ܐܘܚܕܢܝܐ، مباشرة ܒܓܪܫܐ ܗܕܡܝܘܬܐ ܗܝ ܡܢ ܒܢܟܐ ܐܘܚܕܢܝܐ. ܝܥܢܝ ܚܕ ܠܐ ܐܣܝܪܐ ܒܗܘ ܐܚܪܢܐ. ܡܕܒܪܢܘܬܐ ܕܒܢܟܐ. ܐܝܢܝ ܒܢܟܐ ܐܘܚܕܢܝܐ؟ ܡܟܡܠܚ ܠܗ. ܡܐ ܝܠܗ ܡܕܒܪܢܘܬܐ ܕܒܢܟܐ ܐܘܚܕܢܝܐ؟ ܐܝܬܠܢ أول شي ܡܘܬܒܐ ܕܚܡܝܢ̈ܐ، مجلس المحافظين. ܦܐܫ ܡܕܘܒܪܐ ܒܢܟܐ ܡܢ ܓܒ ܡܘܬܒܐ ܕܚܡܝܢ̈ܐ، مجلس المحافظين، ܛܦܣܢܝ ܓܘܗ ܐܘܚܕܢ̈ܐ ܒܚܕ ܚܡܝܢܐ ܦܐܫ ܡܓܘܒܝܐ ܡܢ ܓܒ ܐܘܚܕܢ̈ܐ ܗܕܡ̈ܐ من قبل الدول الأعضاء، ܚܕ محامي ܒܕ ܥܒܕܝ ܠܗ تصويت ܐܠܗ ܕܝܗ، ܟܐ ܦܐܫ ܐܗܐ ܡܘܬܒܐ ܚܕ ܓܗܐ ܟܠ ܫܢܬܐ، ܘܒܕ ܥܒܕ اجتماع مرة بالسنة. ܡܘܬܒܐ ܕܡܕܒܪܢܘܬܐ ܕܒܢܟܐ، مجلس إدارة البنك. ܐܝܬ ܡܘܬܒܐ ܕܡܕܒܪܢܘܬܐ ܕܒܢܟܐ ܚܒܝܫܐ ܡܢ 20 ܡܕܒܪܢܐ، 20 مدير. ܬܥܒܕܬܐ ܚܡܫܐ ܡܢܝܗܝ، ܕܪܚ ܠܗ فراغ، ܚܡܫܐ ܡܢܝܗܝ ܡܛܦܣܢܝ ܐܘܚܕܢܐ ܕܐܝܬ ܠܗ ܡܢܬܐ ܪܒܐ ܡܢ ܣܗܡܐ ܘܝܠܗܝ خمس دول. ܐܢܝ ܝܠܗ ܐܢ دول ܕܐܝܬ ܠܗ أكبر عدد من الحصص، من الأسهم، ܘܝܠܗܝ، ܕܪܚ ܠܗ فراغات. ܡܢܝ ܝܠܗ ܐܢ ܐܘܚܕܢܐ ܕܐܝܬ ܠܗ ܒܘܫ ܡܢܬܐ ܓܘ صندوق ܐܘܚܕܢܝܐ؟ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. المرتبة الأولى ܡܐܟ ܕܝܕܥܚ الولايات المتحدة الأمريكية ܓܘ ܟܠܗ منظمات أكثر شي ܐܝܘ ܡܒܪܥܬܐ. ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، الولايات المتحدة الأمريكية، ܬܪܝܢܐ ܝܠܗ بريطانيا، بعدين فرنسا، ܪܒܝܥܝܐ هند، ܘܗܕܡ̈ܐ ܦܝܫܢ̈ܐ ܦܝܫܝ ܡܓܘܒܝܐ ܡܢ ܡܘܬܒܐ ܕܚܡܝܢ̈ܐ. الأعضاء البقية ܕܐܡܪܚ ܦܝܫܝ مختارين من مجلس المحامين. ܣܘܓܝܬ ܡܐ ܕܗܘܐ ܥܠ ܐܣܐ جغرافيا، معتمد على الأساس الجغرافي. ܘܪܫܐ ܕܒܢܟܐ ܪܫܡ ܠܗ ܡܘܬܒܐ ܕܚܡܝܢ̈ܐ. رئيس البنك ܟܐ ܥܒܕ ܠܗ، ܟܐ ܪܣܡ ܠܗ مجلس المحامين. ܡܥܠܢ̈ܐ ܡܠܝ̈ܐ ܠܒܢܟܐ. ܡܐ ܝܠܗ ܡܥܠܢ̈ܐ ܡܠܝ̈ܐ ܠܒܢܟܐ؟ ܐܘܚܕܢܝܐ ܡܟܡܠܚ ܠܗ ܝܠܘܦܐ ܕܝܕܥܚ. ܒܣ ܡܐ ܝܘܚ ܒܚܟܘܝܐ ܕܐܗܐ ܡܛܟܣܬܐ ܬܪܝܢܬܐ ܕܝܠܗ ܒܢܟܐ ܐܘܚܕܢܝܐ، ܕܝܠܗ ܡܛܟܣܬܐ ܚܕ ܛܘܦܣܐ ܡܢ ܡܛܟܣܝܬ̈ܐ ܐܘܩܢܘܡܝ̈ܐ ܐܘܚܕܢܝ̈ܐ دولية. ܡܐ ܝܠܗ ܡܥܠܢ̈ܐ ܡܠܝ̈ܐ ܠܒܢܟܐ ܐܘܚܕܢܝܐ؟ واحد، ܪܫ ܡܠܐ ܕܒܢܟܐ، رأس مال البنك. ܡܐܝܟܐ ܝܐܬܐ؟ ܥܕܢܐ ܕܫܬܐܣܬܐ ܕܒܢܟܐ ܬܘܚܒ ܠܗ ܪܫ ܡܠܐ ܠܦܘܬ ܐܘܝܘܬܐ ܕBretton Woods، حسب معاهدة ܩܡ ܚܕܕܝ ܠܗ. رأس مال البنك حسب معاهدة ܕܩܪܚ ܠܗ Bretton Woods، ܕܝܠܗ 105 ܡܠܝܪ̈ܐ ܕܘܠܪ̈ܐ. ܕܝܠܗ، العفو، 10 ܡܠܝܪ ܕܘܠܪ̈ܐ. ܐܟܐ ܒܕ ܐܟܠܗ فراغ. 10 مليارات دولار. ܐܝܐ ܡܐ ܝܠܗ؟ رأس مال المشروع، رأس مال البنك. ܝܕܥܬܘ ܟܠ مشروع لازم ܫܪܐ ܒرأس مال. فرأس مال ܕܝܗ ܗܘܐ بالبداية 10 ܡܠܝܪ̈ܐ ܕܘܠܪ̈ܐ. ܡܦܘܠܓܐ ܥܠ ܣܗܡ̈ܐ ܛܝܡܝ̈ܐ ܡܢܗ، ܘܠܡ ܩܣܡ ܠܗ ܠܐܢܐ أجزاء. 100000 ܕܘܠܪ̈ܐ ܒܕܪܚ ܠܗ فراغ، ܟܬܒ ܓܘܗ ܐܘܚܕܢ̈ܐ ܗܕܡ̈ܐ. ܡܢܝ ܒܕ ܥܒܕ مكاتبة ܒܐܢܐ أسهم؟ دول الأعضاء. ܟܕ ܙܝܕ ܠܗ ܪܫ ܡܠܐ ܕܒܢܟܐ ܐܝܟ ܦܠܛܐ ܙܝܕܬܐ ܕܡܢܝܢܐ ܕܗܕܡ̈ܐ ܟܕ ܡܛܐ ܠܗ 30 ܡܠܝܪ̈ܐ ܕܘܠܪ̈ܐ. وبعدين ܙܝܕ ܠܗ ܗܕܝ ܗܠ ܟܕ ܡܛܐ ܠܗ 30 مليار دولار. ܕܪܚ ܠܗ فراغ. يعني بالبداية ܗܘܐ 10 ܡܠܝܪ̈ܐ ܕܘܠܪ̈ܐ مقسم على أسهم، ܟܠ سهم ܛܝܡܐ ܕܝܗ ܝܠܗ 100000 ܕܘܠܪ̈ܐ، مقسم على أسهم ودول ܠܐ ܫܩܝܠܐ ܠܗ. ܟܬܒ ܓܘ ܐܘܚܕܢ̈ܐ ܗܕܡ̈ܐ ܫܩܠܝ ܗܠ ܟܕ ܡܛܐ ܠܗ 10 ܡܠܝܪ̈ܐ ܕܘܠܪ̈ܐ. بعدين ܡܛܐ ܠܗ، ܡܛܘܪ ܪܫ ܡܠܐ ܕܝܗ ܗܠ ܟܕ ܡܛܐ ܠܗ 30 ܡܠܝܪ̈ܐ ܕܘܠܪ̈ܐ، 30 مليار دولار. ܘܡܢܬܐ ܗܕܡ̈ܐ ܦܝܫܝ ܦܪܝܥܐ ܒܐܘܪܚܐ ܕܐܬܐ. ܡܛܝ ܥܒܕܝ ܠܗ ܐܢܝ ܕܦܠܛܝ نسب الأعضاء. 200 ܡܢ ܡܢܬܐ ܕܐܘܚܕܢܘܬܐ ܗܕܡ̈ܐ ܦܝܫܐ ܦܪܝܥܬܐ ܒܕܘܠܪ ܐܡܪܝܟܝܐ. يعني حصة كل دولة ܡܛܝ ܒܕܦܥܐ ܠܗ. 2% لازم ܗܘܝܐ ܒܕܘܠܪ ܐܡܪܝܟܝܐ. ܕܪܚ ܠܗ فراغ. 18% ܡܢ ܡܢܬܐ ܦܝܫܐ ܦܪܝܥܬܐ ܒܙܘܙ̈ܐ ܐܘܚܕܢܝ̈ܐ ܗܕܡ̈ܐ، بالنقود المحلية للدولة. 80% ܚܡܝܐ ܠܗ ܐܘܚܕܢܘܬܐ ܗܕܡ̈ܐ ܠܥܕܢܐ ܕܣܢܝܩܘܬܐ ܕܒܢܟܐ ܥܠܗ. يعني 80% ܠܐ ܝܗܒܐ ܠܗ، ܦܐܫ ܓܘ ܐܘܣܪܐ ܕܝܗ. ܬܢܢ ܦܝܫܠܗ 100%. ܬܪܝ، 18، 20 ܘ80، 100%. حصة ܟܠ ܚܕ معتمدة ܠܐܢܐ ܡܢܕܝܢ̈ܐ، ܠܐܢܐ نسب ܝܠܘܦܐ ܒܥܕܢܐ ܓܘ ܒܢܟܐ ܐܘܚܕܢܝܐ. ܐܢܐ ܡܢܝ ܝܠܗ؟ ܗܕܡ̈ܐ، ܐܘܚܕܢܘܬܐ ܗܕܡ̈ܐ. 2% ܕܦܥܐ ܠܗ على شكل دولار أمريكي. ܡܢܝ؟ ܐܘܚܕܢܘܬܐ ܗܕܡ̈ܐ. ܛܐ ܡܢܝ ܕܦܥܐ ܠܗ؟ ܛܐ ܒܢܟܐ ܐܘܚܕܢܝܐ. 18% ܡܢܬܐ ܦܝܫܐ ܦܪܝܥܐ ܒܙܘܙ̈ܐ ܕܐܘܚܕܢ̈ܐ ܗܕܡ̈ܐ، النقود المحلية ܕܐܡܪܚ. 80% ܚܡܝܐ ܠܗ ܐܘܚܕܢ̈ܐ ܗܕܡ̈ܐ ܠܥܕܢܐ ܕܣܢܝܩܘܬܐ ܕܒܢܟܐ ܥܠܗ. يعني ܦܝܫܝ ܓܘ ܕܝܗ إلى أن ܣܢܩ ܥܠܝܗܝ ܒܢܟܐ ܐܠܝܗܝ. ܝܣܦܢܘܬܐ. الاقتراض. ܡܥܠܢܐ ܒܬܪ ܪܫ ܡܠܐ ܕܒܢܟܐ ܐܝܬܠܢ اقتراض. ܝܣܦ ܒܢܟܐ ܒܐܘܪܚܐ ܕܦܪܣܬܐ ܕܐܫܛܪ̈ܐ ܕܦܝܫܝ ܙܘܒܢܐ ܓܘ ܐܘܚܕܢܘܬܐ ܥܬܝܪ̈ܐ ܕܝܠܢܐܝܬ، ܡܙܒܢ سندات ܓܘ دول غنية، خاصة ܐܝܟ ܐܘܚܕܢ̈ܐ ܕܡܚܝܕ̈ܐ ܕܐܡܪܝܟܐ، بريطانيا، فرنسا، يابان ܘܫܪܟܐ. ܚܙܚ ܠܢ ܛܘܦܣܐ ܝܠܗ ܐܘܚܕܢܘܬܐ ܥܬܝܪ̈ܐ، دول غنية. ܦܐ ܡܙܒܢ ܠܗ ܐܫܛܪ̈ܐ ܘܫܩܠ ܠܗ على شكل ܙܘܗܪ̈ܐ ܘܩܢܝܬܐ. ܫܒܝܠܐ ܕܐܙܦܝܬܐ ܕܒܢܟܐ. ܐܝܬܠܢ ܡܐܟ ܕܐܡܪܢ، ܒܬܪ ܝܣܦܢܘܬܐ الاقراض ܐܝܬܠܢ ܙܘܗܪ̈ܐ ܘܩܢܝܬܐ. الاحتياطيات والأرباح. ܐܡܪܢ ܡܥܠܐ ܡܠܝܐ ܠܒܢܟܐ ܝܠܗ ܪܫ ܡܠܐ ܘܝܣܦܢܘܬܐ ܘܙܘܗܪ̈ܐ ܘܩܢܝܬܐ، الاحتياطيات والأرباح. ܟܦܫܝ ܓܒ ܒܢܟܐ ܟܡܝܘܬܐ ܡܢ ܩܢܝܬܐ ܘܝܘܬܪܢܐ ܦܠܝܛܐ ܡܢ ܬܥܡܠܝܬ̈ܐ ܕܐܙܦܝܬܐ ܕܩܐܡ ܒܝܗ ܒܢܟܐ. ܐܡܪܢ ܐܢܝ ܐܙܦܝܬܐ ܕܩܡ ܠܗ ܒܝܗ ܒܢܟܐ ܐܝܒܗ أرباح. ܝܡܬܒ ܠܗ ܓܘ أرباح وفوائد ܡܢ ܬܥܡܠܝܬ̈ܐ ܕܐܙܦܬܐ، ܐܝ ܦܝܫ ܕܩܐܡ ܒܝܗ ܒܢܟܐ ܦܝܫܝ على شكل احتياطيات، ܦܝܫܝ على شكل ܦܝܫܢ̈ܐ ܐܘ ܙܘܗܪ̈ܐ ܓܘ ܒܢܟܐ. الاحتياطي أو المتبقي ܕܐܡܪܚ ܠܗ. ܫܒܝܠܐ ܕܐܙܦܬܐ ܕܒܢܟܐ، وسائل إقراض البنك. ܐܟܐ ܡܨܚ ܟܬܒܚ سؤال ܠܕܐܢܐ ܢܘܩܙ̈ܐ. ܡܐ ܝܠܗ ܫܒܝܠܐ ܐܝܢܝ ܕܡܦܠܚ ܠܗ ܒܢܟܐ ܐܘܚܕܢܝܐ ܓܘ ܐܙܦܬܐ؟ ܟܬܒܚ ܒܬܢܝ سؤال، ܡܐ ܝܠܗ ܫܒܝܠܐ ܐܝܢܝ ܕܡܦܠܚ ܠܗ ܒܢܟܐ ܐܘܚܕܢܝܐ ܓܘ ܐܙܦܬܐ؟ وسائل ܕܡܦܠܚ ܠܗ ܓܘ عملية الاقتراض أو القروض. واحد، ܡܩܪܒܬܐ ܕܐܙܦܝܬܐ ܒܐܣܟܡܐ ܬܪܝܨܐ ܡܢ ܪܫ ܡܠܐ ܕܒܢܟܐ ܘܩܢܝܬܐ ܕܙܘܗܪ̈ܐ. ܡܐܝܟܐ ܝܗܒܠ ܠܗ قروض؟ ܡܢ رأس مال البنك وأرباح ܕܝܗ واحتياطات ܕܝܗ. ܝܗܒܬܐ ܕܐܙܦܝܬܐ ܐܣܝܐ ܡܢ ܡܠܐ ܩܢܝܐ ܥܠܗ ܒܢܟܐ ܒܐܘܪܚܐ ܕܡܠܐ ܕܐܙܦ ܠܗ ܒܐܘܪܚܐ ܕܦܪܣܬܐ ܕܐܫܛܪ̈ܐ ܓܘ ܫܘܩܐ ܡܠܝܐ ܠܐܘܚܕܢ̈ܐ ܗܕܡ̈ܐ، عن طريق إصدار السندات ܐܡܪܚ ܠܗ للدول الأعضاء. ܩܐܡ ܒܢܟܐ ܒܥܪܒܘܬܐ ܕܐܙܦܝܬܐ ܕܡܩܪܒ ܠܗ ܒܢܟܐ ܘܫܘܬܐܣ̈ܐ ܘܦܪ̈ܨܘܦܐ ܠܐܘܚܕܢ̈ܐ ܗܕܡ̈ܐ ܘܗܘܝ ܪܒܐ ܣܢܝܩܐ ܠܐܢܐ ܐܙܦܝܬܐ. ܒܢܟܐ ܝܗܒܠ ضمان إقراض ܕܡܩܪܒܝ ܠܗ ܒܢܟܐ ܘܫܘܬܐܣ̈ܐ ܘܦܪ̈ܨܘܦܐ ܠܐܘܚܕܢ̈ܐ ܗܕܡ̈ܐ، للدول الأعضاء، ܘܗܘܝ ܪܒܐ ܣܢܝܩܐ ܠܐܢܐ ܐܙܦܝܬܐ، ܕܗܘܝ ܣܢܝܩܐ ܠܐܢܐ قروض. ܒܢܟܐ ܐܘܚܕܢܝܐ ܘܐܘܚܕܢ̈ܐ ܡܬܪܘܝܢ̈ܐ. علاقة أو تأثير البنك الدولي والدول النامية. ܐܘܠ ܫܝ ܐܝܬܠܢ ܥܠܠ ܐܘܚܕܢ̈ܐ ܕܝܘܪܘܦ ܡܥܪܒܝܬܐ ܝܠܗ ܐܢ ܐܘܚܕܢ̈ܐ ܕܝܘܬܪܢܐ ܡܢ ܐܝܙܦܝܬܐ ܕܒܢܟܐ ܘܣܘܝܥܐ ܘܡܦܫܛܝܬܐ. ܗܠ ܐܟܐ ܥܠܠ ܝܠܗ. ܝܥܢܝ دول الغربية ܕܐܡܪܚ ܠܗ، ܕܝܠܗ ܡܐܟ فرنسا، ألمانيا، إسبانيا، إيطاليا، ܐܢܐ ܟܠܗ دول أوروبا الغربية ܩܪܚ ܠܗ. ܐܢܐ ܐܘܚܕܢ̈ܐ ܝܘܬܪܢܐ ܡܢ ܐܝܙܦܝܬܐ ܕܒܢܟܐ ܘܣܘܝܥܐ ܘܡܦܫܛܝܬܐ. أكثر دول ܥܒܕ ܠܗ استفادة من قروض البنك ܘܗܝܪ̈ܝܬܐ مساعدات. ܩܝ ܣܒܒ ܡܐ ܝܠܗ ܥܠܬܐ ܕܥܪܨ ܠܗ ܐܢܐ ܐܘܚܕܢ̈ܐ ܠܚܪܒܐ ܕܩܪܒܐ ܬܒܝܠܝܐ ܬܪܝ، ܡܐܟ ܕܐܡܝܪܢ ܦܠܛ ܠܗ مدمرين، محطمين، تفجيرات وطائرات وغارات ܦܝܫܝ ܗܘܘ ܐܠܗ، ܝܕܥܬܘܢ حرب دائما مدمرة ܝܗܘܐ. ܟܕ ܡܘܗܒܠܗ ܒܢܟܐ ܐܘܚܕܢܝܐ ܬܪܡܝܬܐ ܕܡܪܫܠ، معتمد ܠܗ على مشروع مارشال ܕܝܡܪܚ ܠܗ، ܩܐ ܬܢܝܬܐ ܕܒܢܝܬܐ ܕܝܘܪܘܦ، إعادة بناء أوروبا. ܘܐܕܝܘܡ ܒܚܙܚ ܐܘܪܘܦܐ ܦܝܫܠܗ ܒܘܫ ܬܙܐ من قبل. ܝܥܢܝ صدق ܒܢܐ ܠܗ ܘܦܠܚ ܠܗ، ܐܢܫ̈ܐ ܦܠܚ ܠܗ ܘܒܢܐ ܠܗ. ܝܥܢܝ ܠܐ ܡܐܟ ܐܘܚܕܢܘ̈ܬܐ النامية أو الدول الشرقية، ܟܐ ܦܝܫܐ حرب ܘ100 ܫܢ̈ܐ ܝܗܘܐ ܒܢܝܐ ܠܐ ܕܥܪܐ ܡܐܟ ܗܝܓܗ. لكن ܐܘܪܘܦܐ ܬܪ أجمل وأرتب ܡܢ ܗܝܓܗ، حسب مشروع مارشال. ܡܬܚܐ ܡܘܫܚܝܐ ܟܪܝܐ، ܘܒܝܘܬܪܢܐ ܫܪܛܐ ܦܫܝܛܐ، حسب ܕܐܡܪܚ ܠܗ، فائدة حسب تسهيلات ܩܡ ܥܒܕܝ ܠܗ سهلة، ܠܐ ܗܘܐ ܪܒܐ نسبة الفائدة ܕܝܗ ܩܕ ܡܗܝܪܝ ܗܘܘ ܩܐ ܕܐܢܐ ܐܘܚܕܢܘ̈ܬܐ ܕܝܘܪܘܦ ܡܥܪܒܝܬܐ. ܐܘܚܕܢ̈ܐ ܡܬܪܘܝܢ̈ܐ ܫܒܘܩ ܡܢ ܕܝܠܗ ܓܘ ܕܪܓܐ ܬܪܝܢܐ ܡܢ ܓܒ ܫܩܠܬܐ ܕܝܘܬܪܢܐ ܡܢ ܒܢܟܐ، ܟܕ ܡܘܩܪܒ ܠܗ ܒܢܟܐ ܐܝܙܦܝܬܐ ܘܣܘܝܥܐ ܘܡܬܡܠܟܢܘܬܐ. حتى ܩܐ دول النامية ܗܘܠܗ، حتى ܐܢ ܗܘܝ من الدرجة الثانية. ܘܩܝܡܐ ܒܪܘܝܬܐ، ܩܝ ܩܡ ܝܗܒܠ ܠܗ ܩܕ ܩܝܡܝ ܒܪܘܝܬܐ ܐܩܢܘܡܝܐ، تنمية الاقتصادية. ܘܣܢܕ ܠܗ ܐܡܘ̈ܬܐ ܡܚܝܕ̈ܐ ܟܠܝܬܐ ܕܐܘܚܕܢ̈ܐ ܡܬܪܘܝܢ̈ܐ ܓܘ ܩܢܝܬܐ ܥܠ ܐܝܙܦܝܬܐ. ܡܢܝ ܩܡ داعم ܠܗ؟ الأمم المتحدة. ܩܕ ܫܩܠܝ ܐܝܙܦܝܬܐ ܠܪܘܝܬܐ ܐܩܢܘܡܝܐ، ܠܪܘܝܬܐ ܕܐܩܢܘܡܝܐ، ܕܐܡܪܚ لنمو اقتصادها. ܩܢܛܪܢܐ ܐܝܙܦܝܬܐ ܕܒܢܟܐ ܐܘܚܕܢܝܐ ܠܐܘܚܕܢ̈ܐ ܡܬܪܘܝܢ̈ܐ ܓܘ ܡܘܠܬܐ ܕܫܘܪܬܚܐ ܓܘ ܬܪܡܝܬܐ، استثمارات ܕܐܡܪܚ ܠܗ في المشاريع البناء الأساسية ܘܬܫܡܫܝܬܐ ܓܘܢܝܐ. ܘܪܘܚ ܠܗ ܥܕܪܘܢܝܬܐ ܕܒܢܟܐ ܒܬܪ ܫܬܐܣܬܐ ܕܡܢܝܢܐ ܡܢ ܫܬܐܣܬܐ ܕܪܘܝܬܐ ܬܒܝܥܐ ܥܠܗ، ܬܒܥܢܐ ܥܠܗ، ܦܠܛ ܠܗ ܪܒܐ مؤسسات، ܡܘܪܘܚ ܠܗ تأثيرات البنك الدولي ܠܐܗܐ ܡܢܕܝ. ܡܢܝܗܝ ܐܝܬܠܢ ܫܬܐܣܬܐ ܕܪܘܝܬܐ ܐܘܚܕܢܝܐ ܕܡܩܪܒܐ ܐܝܙܦܝܬܐ ܝܪܝܟܐ ܕܡܬܚܐ ܠܗܕܡ̈ܐ، ܘܫܬܐܣܬܐ ܕܡܘܠܐ ܐܘܚܕܢܝܐ، ܕܪܚ ܠܗ فراغات. مؤسسة النمو الدولي ܕܝܗܘܐ المانحة للقروض الطويلة الأمد للأعضاء، ܘܫܬܐܣܬܐ ܕܡܘܠܐ ܐܘܚܕܢܝܐ أو مؤسسة التمويل الدولي. ܐܕܫܐ ܬܠܝܬܝܐ ܝܠܘܦܐ ܡܢ ܡܛܟܣܝܬ̈ܐ ܐܩܢܘܡܝ̈ܐ ܐܘܚܕܢܝ̈ܐ، ܒܬܪ ܡܐ ܫܩܠܢ ܨܢܕܘܩܐ ܕܟܣܦܐ ܐܘܚܕܢܝܐ، ܫܩܠܢ ܒܢܟܐ ܐܘܚܕܢܝܐ، ܒܫܩܠܚ ܡܛܟܣܬܐ ܕܬܓܪܘܬܐ ܬܒܝܠܝܬܐ. منظمة التجارة الدولية، ܡܐ ܝܠܗ ܪܡܙܐ ܕܝܗ؟ WTO، ܡܐܝܟܐ ܝܠܗ ܐܬܝܬܐ؟ ܡܢ World Trade Organization، منظمة التجارة الدولية. ܐܝܬܠܢ ܕܐܗܐ ܥܪܢܝܐ ܫܬܐܣܬܐ ܕܡܛܟܣܬܐ ܕܬܓܪܘܬܐ ܬܒܝܠܝܬܐ ܠܫܢܬܐ ܕ1947، ܒܕܪܚ ܠܗ فراغ. ܐܝܡܢ ܩܛܪܐ ܡܛܦܣܢܢ̈ܐ ܕ53 ܐܘܚܕܢ̈ܐ، ممثلة، متمثلة ب53 دولة، ܠܘܡܕܐ ܐܘܚܕܢܝܐ ܥܒܕ ܠܗ مؤتمر دولي ܓܘ ܗܘܢܐ. ܐܝܟܐ ܝܠܗ ܗܘܢܐ؟ ܓܘ ܟܘܒܐ، أمريكا الوسطى. ܠܕܘܪܫܐ ܕܐܝܟܢܝܘܬܐ ܕܬܓܪܘܬܐ ܐܘܚܕܢܝܬܐ ܘܡܦܠܚܬܝܗܝ، أحوال التجارة الدولية ܘܡܦܠܚܬܝܗܝ. ܕܐܗܐ ܡܥܪܦܚ ܐܘܝܘܬܐ ܕܗܘܢܐ، ܐܝܐ ܐܙܪܩ، معاهدة ܗܘܢܐ. ܦܝܫ ܠܗ ܓܪܝܫܐ ܕܪܥܢܐ، ܓܪܝܫܬܐ ܕܪܥܢܐ ܡܐ ܝܠܗ؟ توقيع. ܓܘ ܐܗܐ ܠܘܡܕܐ ܥܠ ܐܘܝܘܬܐ ܠܫܬܐܣܬܐ ܕܡܛܟܣܬܐ ܕܬܓܪܘܬܐ ܬܒܝܠܝܬܐ. ܓܘ ܕܐܝܐ معاهدة ܦܝܫ ܠܗ ܡܘܩܥܐ ܠتأسيس منظمة التجارة الدولية، ܦܝܫ ܠܗ ܩܪܝܬܐ ܒܐܘܝܘܬܐ ܕܗܘܢܐ. ܝܥܢܝ ܓܘ ܕܐܝܐ معاهدة ܕܗܘܢܐ ܦܝܫ ܠܗ ܡܘܐܣܣܬܐ ܡܛܟܣܬܐ ܕܬܓܪܘܬܐ ܬܒܝܠܝܬܐ. ܒܣܒܒ ܠܐ ܓܪܫܬܐ ܕكونغرس ܐܡܪܝܟܝܐ ܕܪܥܢܐ ܥܠ ܐܘܝܘܬܐ، ܠܥܠ ܟܕ ܠܐ ܦܠܛ ܠܗ ܠܐܘܝܘܬܐ ܕܬܥܒܕܬܐ. بعدين ܠܐ ܡܢܘܦܕ ܠܗ، ܩܝ الكونغرس الأمريكي ܠܐ ܡܘܩܥ ܠܗ. ܘܝܕܥܬܘܢ ܠܐ ܡܘܩܥ ܟܠܗ ܗܕܡ̈ܐ، خاصة الولايات المتحدة الأمريكية، ܣܒܒ ܐܝ ܝܠܗ أسهم ܕܝܗ أكثر شي، ܠܐ ܦܠܛ ܠܗ ܐܘܝܘܬܐ ܠܬܥܒܕܬܐ، ܠܐ ܦܝܫ ܠܗ للتنفيذ. ܟܕ ܒܫܢܬܐ ܒܝܬܐ ܐܝܬ ܗܘܐ ܡܣܬܪܢܘܬܐ ܒܝܢ 23 ܐܘܚܕܢܘܬ̈ܐ ܓܘ ܡܕܝܢܬܐ ܕܓܢܝܦ ܣܘܝܣܪܝܬܐ، جنيف السويسرية. ܒܬܪ ܗܕܟ، 23 دولة ܓܡܥ ܠܗ ܓܘ جنيف السويسرية، ܚܕܪ ܡܝܕܥܬܐ ܡܟܣܝܬܐ. ܘܗܘܐ ܠܗ ܥܠ ܓܪܫܬܐ ܕܪܥܢܐ ܥܠ ܐܘܝܘܬܐ ܒܝܬ ܡܠܘܐܐ ܦܝܫ ܠܗ ܩܪܝܐ ܥܠ ܐܗܐ ܐܘܝܘܬܐ ܒܐܘܝܘܬܐ ܓܘܢܝܬܐ ܠܡܝܕܥܬܐ ܕܬܓܪܘܬܐ. ܐܝ ܩܪܚ ܠܗ المعاهدة العامة لتعريف التجارة. ܡܢ ܥܕܢܐ ܕܚܬܪܬܐ ܕܐܘܝܘܬܐ ܕGATT، ܕܪܚ ܠܗ فراغ، ܐܘ GATT، ܐܬܐ ܠܗ ܟܦܫܝ ܓܒܢ̈ܐ ܡܬܩܛܪܢ̈ܐ ܒܐܣܟܡܐ ܠܐ ܡܛܘܟܣܐ، ܒܐܣܟܡܐ ܕܟܪܘܟܝܐ، على شكل جولات ܕܐܡܪܚ ܠܗ، بشكل غير منظم، جولات ܢܩܝܦܐ ܝܗܘܐ ܟܠ ܫܝ ܬܡܢܝܐ ܟܪܘܟܝܐ، ܒܕܪܚ ܠܗ فراغ. ܬܡܢ جولات ܗܘܐ ܐܝܐ اجتماع ܕܝܗܝ. ܒܘܫ ܝܨܝܦܐ ܟܪܘܟܝܐ ܕܬܡܢܝܐ، آخر جولة ܕܗܘܐ ܬܡܢܐ. ܩܛܝܪܬܐ ܓܘ ܐܘܪܘܓܘܐܝ ܓܘ ܐܝܠܘܠ 1986. ܟܠ ܟܪܘܟܝܐ ܗܘܐ ܓܘ ܚܕ دولة. آخر وحدة ܩܡ ܥܒܕܝ ܠܗ ܓܘ ܐܘܪܘܓܘܐܝ، أمريكا الجنوبية، في أيلول 1986. ܘܐܡܠܗ ܒܣܒܒ ܕܐܝܬܘܬܐ ܕܚܘܠܦܐ ܒܝܢ ܟܢܘܫܝܬ̈ܐ ܐܩܠܝܡܝ̈ܐ ܝܘܪܘܦܝ̈ܐ ܘܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ومستمرة بسبب وجود خلافات بين مجموعة الاقتصادية الأوروبية والولايات المتحدة الأمريكية. ܗܠ ܦܝܫܠܗ ܫܪܝܐ ܐܗܐ ܟܘܬܫܐ ܒܝܬܐ ܒܬܪ ܗܝܓܗ. ܦܝܫܠܗ ܚܝܠܐ ܐܢܐ صراعات، ܡܬ ܡܥܒܕ ܠܗ ܠܩܛܪܬܐ ܕܠܘܡܕܐ ܕܡܪܟܫ، ܕܐܟܠܗ فراغ، مؤتمر مراكش، ܓܘ ܢܝܣܢ ܫܢܬܐ ܕ1994، سنة 1994. ܓܘܗ ܡܘܝܕܥ ܠܗ ܥܠ ܦܪܩܬܐ ܕܟܪܘܟܝܐ ܕܐܘܪܘܓܘܐܝ ܪܘܫܡܐܝܬ. ܚܠܨ ܠܗ، ܥܒܕ ܠܗ نهاية جولة أوروغواي رسميا، ܒܗܕܪܬܐ ܕܛܦܣܢܐ 118 ܐܘܚܕܢ̈ܐ، 118 دولة. ܟܕ ܓܕܫܐ ܝܬܝܪ ܐܢܢܩܝܘܬܐ ܓܘ ܠܘܡܕܐ ܕܡܪܟܫ ܝܠܗ ܐܘܝܘܬܐ ܕ97 ܐܘܚܕܢ̈ܐ، 97 دولة، معاهدة اتفاقية 97 دولة ܥܠ ܫܬܐܣܬܐ ܕܡܛܟܣܬܐ ܕܬܓܪܘܬܐ ܬܒܝܠܝܬܐ ܒܣܩܠܐ ܕܫܪܝܐ ܕܗܘ ܐܘܝܘܬܐ ܒܫܘܦܐ ܕܐܘܝܘܬܐ ܕܓܬ، ܐܘܝܘܬܐ ܕܓܬ، ܓܪܫܬܐ ܕܪܥܢܐ ܫܢܬܐ ܕ1947. ܝܥܢܝ ܐܬܐ ܠܗ آخر شي ܐܝܬܠܢ معاهدة مراكش ܦܝܫܠܗ ܒܫܘܦܐ ܕܐܘܝܘܬܐ ܕܓܬ، ܕܩܡ ܥܒܕ ܠܗ 97 ܐܘܚܕܢ̈ܐ ܐܘ 97 دولة، ܒܕܪܚ ܠܗ فراغ ܐܢܐ ܡܢܝܢ̈ܐ. ܒܬ ܐܬܚ ܠܐܟܐ ܘܠܝܬ̈ܐ ܕܡܛܟܣܬܐ ܕܬܓܪܘܬܐ ܬܒܝܠܝܬܐ. ܡܐ ܝܠܗܝ ܘܠܝܬ̈ܐ ܕܡܛܟܣܬܐ ܕܬܓܪܘܬܐ ܬܒܝܠܝܬܐ؟ ܘܠܝܬ̈ܐ ܕܡܛܟܣܬܐ ܕܬܓܪܘܬܐ ܬܒܝܠܝܬܐ. ܐܝܬܠܢ ܘܠܝܬܐ ܩܕܡܝܬܐ، ܚܫܝܒܬܐ ܝܠܗ، ܩܕܡ ܡܐ ܕܐܬܚ ܠܘܠܝܬܐ ܩܕܡܝܬܐ ܚܫܝܒܬܐ ܝܠܗ ܡܛܟܣܬܐ ܕܬܓܪܘܬܐ ܬܒܝܠܝܬܐ ܐܬܪܐ ܫܘܬܐܣܝܐ ܝܠܗ، إطار مؤسسي ܡܫܘܬܦܐ ܠܥܒܕܬܐ ܕܡܕܒܪܢܘܬܐ ܬܓܪܝܬܐ ܒܝܢ ܐܘܚܕܢ̈ܐ ܗܕܡ̈ܐ ܓܘܗ ܒܘܬ ܐܘܝܘܬܐ ܘܐܫܛܪ̈ܐ ܩܢܘܢܝ̈ܐ ܕܚܒܪܘܬܐ ܐܣܝܪ̈ܐ ܒܝܗ. ܬܓܪܘܬܐ ܓܘ ܬܓܪܘܬܐ ܘܬܫܡܫܝܬ̈ܐ ܘܣܘܥܪܢܐ ܘܫܘܪܬܚܐ ܘܓܒܢ̈ܐ ܩܢܘܢܝ̈ܐ ܠܙܕܩܐ ܕܡܘܠܟܐ ܪܢܝܝܐ. ܘܐܝܬܠܗܝ ܟܠܝܗܝ ܐܘܚܕܢ̈ܐ ܗܕܡ̈ܐ ܓܘ ܡܛܟܣܬܐ ܒܟܘܢܫܐ ܡܢ ܙܕܩܐ ܫܘܝܐ. ܐܝܬܠܗ مجموعة من الحقوق المتساوية، ܫܒܘܩ ܡܢ ܓܘܫܡܐ ܕܐܘܚܕܢܘܬܐ ܡܨܝܬܐ ܐܩܢܘܡܝܬܐ، القدرة الاقتصادية، ܐܘ ܣܗܡܐ ܓܘ ܬܓܪܘܬܐ ܐܘܚܕܢܘܬܐ، ܘܟܕ ܗܘܐ ܠܗ ܥܠ ܟܠ ܐܘܚܕܢܘܬܐ ܗܕܡ̈ܐ ܟܘܢܫܐ ܡܢ ܡܬܚܘܝܢܬ̈ܐ ܓܘ ܐܬܪܐ ܕܡܛܟܣܬܐ، ܐܝܬܠܗ التزامات. ܘܚܠܦ ܐܢܐ ܡܬܚܘܝܢܬ̈ܐ ܒܚܠܦܬܐ ܕܫܘܝܐ ܕܪܘܝܬܐ ܓܘ ܐܢܐ ܐܘܚܕܢ̈ܐ. ܐܟܐ ܒܟܬܒܚ ܫܘܐܠܐ: ܡܐ ܝܠܗ ܘܠܝܬ̈ܐ ܕܡܛܟܣܬܐ ܕܬܓܪܘܬܐ ܬܒܝܠܝܬܐ، واجبات ܕܝܗ؟ ܚܝܪܘܬܐ ܥܠ ܬܡܡܬܐ ܕܡܕܒܪܢܬܐ ܕܦܘܠܚܢ̈ܐ ܕܐܘܝܘܬܐ ܬܓܪܝܬܐ، المعاهدات التجارية، ܣܓܝܐܝܬ ܓܒܢ̈ܐ ܒܝܢ ܐܘܚܕܢܘܬ̈ܐ ܡܬܪܘܝܢ̈ܐ، ܫܒܘܩ ܡܢ ܐܘܝܘܬܐ ܟܘܢܫܝܬܐ ܦܠܝܛܐ ܡܢ ܟܪܘܟܝܐ ܕܛܘܟܝܘ. الرئيسية ܕܐܡܪܚ ܠܗ ܡܢ جولة طوكيو، ܡܬܚܘܝܢܬܐ ܒܠܚܘܕ ܠܡܐ ܕܩܡ ܩܒܠ ܠܗ ܗܕܡ̈ܐ ܐܚܪ̈ܢܐ ܥܠ ܚܘܠܦܐ ܡܢ ܟܪܘܟܝܐ ܕܐܘܪܘܓܘܐܝ. ܚܝܪܘܬܐ ܥܠ ܬܡܡܬܐ ܕܫܪܝܬܐ ܕܟܘܬܫ̈ܐ ܐܘܚܕܢ̈ܐ، النظر على إنهاء الصراعات الدولية ܕܐܡܪܚ ܠܗ ܒܐܘܪܚܐ ܕܬܘܩܢܐ ܘܫܪܝܬܐ ܕܟܘܬܫ̈ܐ. إنهاء الصراعات ܟܕ ܬܡܡܬܐ ܕܒܢܕܐ ܕܐܘܝܘܬܐ ܬܓܪܝܬܐ ܘܫܪܝܬܐ ܕܐܢܐ ܟܘܬܫ̈ܐ ܠܦܘܬ ܐܣܐ ܕܕܘܓܡܐ ܕܦܝܫܠܗ ܥܠܗ ܐܘܝܘܬܐ ܓܘ ܐܗܐ ܕܝܠܢܝܘܬܐ. ܡܕܒܪܢܬܐ ܕܬܘܩܢܐ ܕܢܝܬܐ ܕܣܝܣܘܬܐ ܬܓܪܝܬܐ ܠܐܘܚܕܢ̈ܐ ܗܕܡ̈ܐ. إعادة إدارة ܐܡܪܚ ܠܦܘܬ ܡܬܚܐ ܙܒܢܢܝܐ ܬܘܚܒ ܠܗ ܒ2 ܫܢ̈ܐ، ܕܐܟܠܗ فراغ، ܠܐܘܚܕܢ̈ܐ ܡܬܛܘܪ̈ܢܐ ܘ4 ܫܢ̈ܐ ܠܐܘܚܕܢ̈ܐ ܡܬܪܘܝܢ̈ܐ. كل سنتين للدول المتطورة وكل 4 سنوات للدول النامية. ܥܘܕܪܢܐ ܥܡ صندوق ܕܟܣܦܐ ܐܘܚܕܢܝܐ ܘܒܢܟܐ ܐܘܚܕܢܝܐ. ܒܗܘܐ تعاون ܒܝܢ ܡܛܟܣܬܐ ܕܬܓܪܘܬܐ ܬܒܝܠܝܬܐ ܘܒܝܢ صندوق النقد الدولي ܘܒܢܟܐ ܐܘܚܕܢܝܐ. ܘܘܟܝܠܘܬܐ ܬܒܝܠܝܐ ܥܠܝܗܝ ܒܡܐ ܕܐܣܝܪܐ ܒܓܒܢ̈ܐ ܡܠܝܐ ܘܟܣܦܝܐ ܘܬܓܪܝܐ ܠܐܩܢܘܡܝܐ. الجوانب المالية والاقتصادية ܠܐܩܢܘܡܝܐ ܬܒܝܠܝܐ ܒܢܝܫܐ ܕܫܪܪܬܐ ܕܣܗܡܐ ܪܒܐ ܡܢ ܣܕܝܪܘܬܐ ܓܘ ܡܬܒܬܐ ܕܣܝܣܘܬܐ ܐܩܢܘܡܝܐ ܬܒܝܠܝܬܐ. ܘܠܐ ܪܡܙܬܐ ܠܡܛܟܣܬܐ ܦܪܨܘܦܝܘܬܐ ܚܘܫܒܝܬܐ ܕܐܡܪܚ ܠܗ شخصية اعتبارية ܕܐܝܬܠܗ ܡܨܝܬܐ ܩܢܘܢܝܬܐ ܘܦܘܪܫܢܝܐ ܣܬܪܐ ܘܝܗܒܠܗ ܥܪܒܘܬܐ ܘܫܪܝܬܐ ܕܦܘܠܚܢܐ ܘܐܝܬܠܗ ܡܛܦܣܢ̈ܐ ܗܕܡ̈ܐ ܫܕܬܐ ܬܒܝܠܝܐ ܠܡܛܟܣܬܐ. ܡܢ ܦܘܪܫܘܢܝܐ ܘܣܬܪܐ ܡܐ ܕܥܒܕ ܫܠܝ ܛܒܝܥܬܐ ܕܥܒܪܬܐ ܕܫܕܬܐ ܓܘ ܡܛܟܣܬܐ ܒܐܣܟܡܐ ܠܐ ܒܨܪ ܡܢ ܦܘܪܫܘܢܝܐ ܘܣܘܬܪܐ ܝܗܒܠ ܫܕܬܐ ܕܘܟܝܠܘܬܐ ܡܕܝܠܢܝܐ ܠܐܡܘܬ̈ܐ ܡܚܝܕ̈ܐ. ܗܝܟܠܐ ܛܘܟܣܝܐ ܠܡܛܟܣܬܐ، الهيكل الإداري ܕܐܡܪܚ ܠܗ التنظيمي، ܠܘܡܕܐ ܚܫܝܒܐ ܝܠܗ، ܠܘܡܕܐ ܕܘܙܝܪ̈ܐ، مؤتمر الوزاري، ܡܘܬܒܐ ܓܘܢܝܐ، المجلس العام، ܡܘܬܒܐ ܡܕܝܠܢܝܐ، المجالس المتخصصة، ܣܥܝܬ̈ܐ ܦܥܘܠܝ̈ܐ، اللجان الفرعية، ܘܢܛܪ ܪܙܝܘܬܐ، السكرتارية، ܘܩܐܡ ܠܘܡܕܐ ܕܘܙܝܪ̈ܐ ܒܫܬܐܣܬܐ ܕܣܥܝܬ̈ܐ ܕܐܬܝ. ܐܘ ܩܕܡܝܐ ܐܡܝܪܢ، ܐܝܬܠܗ علاقة ܒܐܢܐ ܣܥܝܬ̈ܐ، ܠܘܡܕܐ ܕܘܙܝܪ̈ܐ، المؤتمر الوزاري، ܣܥܬܐ ܕܬܓܪܘܬܐ ܘܪܘܝܬܐ، لجنة التجارة والتنمية، ܣܥܬܐ ܕܡܣܥܬܐ ܦܪܝܥܝ، ميزان المدفوعات، ܘܣܥܬܐ ܕܡܣܥܬܐ ܕܡܕܒܪܢܘܬܐ، لجنة إدارة الميزان.